ኦሪት ዘልደት ምዕራፍ 41። ወኮነ እምድኅረ ክልኤቱ ዓመት ርእየ ፈርዖን ሕልመ ከመ ዘይቀውም መልዕልተ ፈለግ ወናሁ ከመ ዘእምፈለግ የዐርጉ ሰብዐቱ አልህምት ሠናይ ራእዮሙ ወስቡሕ ሥጋሆሙ ወይትረዐዩ ውስተ ማዕዶት። ወየዐርጉ ካልኣን ሰብዐቱ አልህምት እምድኅሬሆሙ እምውስተ ፈለግ ወእኩይ ራእዮሙ ወድግዱግ ሥጋሆሙ ወይትረዐዩ ኀበ እልክቱ አልህምት ውስተ ማዕዶተ ፈለግ። ወውኅጥዎሙ እልክቱ ሰብዐቱ አልህምት እለ እኩይ ራእዮሙ ወድግዱግ ሥጋሆሙ ለእልክቱ አልህምት እለ ስቡሕ ሥጋሆሙ ወሠናይ ራእዮሙ። ወነቅሀ ፈርዖን ወኖመ ወደገመ ሐሊመ ወናሁ ሰብዐቱ ሰዊት የዐርጉ እምነ አሐዱ ሥርው ኅሩያን ወሠናያን ወናሁ ሰብዐቱ ሰዊት ቀጢናን ወዕቡራን ወፅኡ እምድኅሬሆሙ። ወውኅጥዎሙ እልክቱ ሰብዐቱ ሰዊት ቀጢናን ወዕቡራን ለእልክቱ ሰብዐቱ ሰዊት ኅሩያን ወምሉኣን። ወተንሥአ ፈርዖን ወአእመረ ከመ ሕልም ውእቱ። ወኮነ ሶበ ጸብሐ ተሀውከቶ ነፍሱ ለፈርዖን ወለአከ ይጸውዕዎሙ ለኵሎሙ መፈክራነ ግብፅ ወለኵሎሙ ጠቢባኒሆሙ። ወመጽኡ ወነገሮሙ ፈርዖን ሕልሞ ወስእኑ ፈክሮቶ ሎቱ ለፈርዖን። ወይቤሎ ሊቀ ቀዳሕያን ለፈርዖን ኃጢአትየ እዜከር ዮም። ፈርዖን ንጉሥ ተምዖሙ ለአግብርቲሁ ወአንበረነ ውስተ ቤተ ሞቅሕ ኪያየ ወሊቀ ኀባዝያን ወሐለምነ ሕልመ ክልኤነ አነሂ ወውእቱሂ ዘዘዚአነ ሐለምነ። ወሀሎ ምስሌነ ወልድ ዕብራዊ ወሬዛ ዘሊቀ መበስላን ወነገርናሁ ወፈከረ ለነ ወኮነነ በከመ ፈከረ ለነ። ወከማሁ ረከብነ አነሂ ገባእኩ ውስተ ሢመትየ ወለዝክቱሂ ሰቀልዎ። ወለአከ ፈርዖን ወጸውዕዎ ለዮሴፍ ወአውፅእዎ እምቤተ ሞቅሕ ወላጸይዎ ርእሶ ወወለጡ አልባሲሁ ወአምጽእዎ ኀበ ፈርዖን። ወይቤሎ ፈርዖን ለዮሴፍ ሕልመ ሐለምኩ ወዘይፌክር ሊተ ኀጣእኩ። ወሰማዕኩ አነ በእንቲአከ ከመ ሰማዕከ ሕልመ ወፈከርከ። ወአውሥኦ ዮሴፍ ለፈርዖን ወይቤሎ ዘእንበለ ዘወሀቦ ኢይክል ፈክሮ። ወነገሮ ፈርዖን ለዮሴፍ ወይቤሎ እሬኢ በሕልምየ ከመ ዘይቀውም በማዕዶተ ፈለግ። ወእምውስተ ፈለግ የዐርጉ ሰብዐቱ አልህምት ስቡሓን ሥጋሆሙ ወሠናይ ራእዮሙ ወይትረዐዩ ውስተ ማዕዶት። ወናሁ ካልኣን ሰብዐቱ አልህምት የዐርጉ እምድኅሬሆሙ እምውስተ ፈለግ እኩያን ወኅሡም ራእዮሙ ወድግዱግ ሥጋሆሙ። ወኢርኢኩ ዘከማሆሙ ኅሡም በኵሉ ምድረ ግብፅ። ወውኅጥዎሙ እልክቱ ድግዱጋን ለእልክቱ ሰብዐቱ አልህምት ስቡሓን ወሠናያን ወቦኡ ውስተ ከርሦሙ ወኮነ ከመ አልቦ ዘቦአ ውስተ ከርሦሙ ወገጾሙኒ ኅሡም ከመ ቀዳሚ። ወነቃህኩ ወሰከብኩ ካዕበ ወርኢኩ በሕልምየ ከመዝ ሰብዐቱ ሰዊት ይወፅኡ እምአሐዱ ሥርው ምሉኣን ወሠናያን ወካልኣን ሰብዐቱ ሰዊት ቀጢናን ወይቡሳን ወፅኡ እምድኅሬሆሙ። ወውኅጥዎሙ እልክቱ ቀጢናን ወይቡሳን ለእልክቱ ሰብዐቱ ሰዊት ምሉኣን ወሠናያን። ወነገርክዎሙ ለመፈክራን ወአልቦ ዘፈከሩ ሊተ። ወይቤሎ ዮሴፍ ለፈርዖን ሕልሙ ለፈርዖን አሐዱ ውእቱ ዘይገብር እግዚአብሔር አርእዮ ለፈርዖን። እልክቱ ሰብዐቱ አልህምት ሠናያን 7ቱ ዓመት እሙንቱ፣ ወእልክቱሂ ሰብዐቱ ሰዊት ሠናያን 7ቱ ዓመት እሙንቱ። ሕልሙ ለፈርዖን አሐዱ ውእቱ። ወእልክቱ ሰብዐቱ አልህምት ድግዱጋን እለ ዐርጉ እምድኅሬሆሙ 7ቱ ዓመት እሙንቱ፣ ወእሉሂ ሰብዐቱ ሰዊት ቀጢናን ወዕቡራን 7ቱ ዓመት እሙንቱ፣ ወይከውን 7ቱ ዓመት ዘረኃብ። ወዝንቱ ቃል ዘይቤሎ ለፈርዖን ዘይገብር እግዚአብሔር አርእዮ ለፈርዖን። ናሁ ይመጽእ 7ቱ ዓመት ዘብዙኅ ጽጋብ ውስተ ኵሉ ምድረ ግብፅ፣ ወይመጽእ 7ቱ ዓመት ዘረኃብ እምድኅሬሁ፣ ወይረስዕዎ ለጽጋብ በኵሉ ምድረ ግብፅ፣ ወየኀልቅ በረኃብ ኵሉ ሰብእ እምውእቱ ረኃብ ዘይመጽእ እምድኅሬሁ፣ እስመ ዐቢይ ውእቱ ጥቀ። ወዘደገመሰ ፈርዖን ሐሊሞቶ እስመ እሙን ውእቱ ነገሩ እምኀበ እግዚአብሔር ወፍጡነ ይገብሮ እግዚአብሔር ለዝንቱ። ወይእዜኒ ኅሥሥ ለከ ብእሴ ጠቢበ ወልብወ ወሢሞ ላዕለ ኵሉ ምድረ ግብፅ። ወይግበር ፈርዖን መዛግብተ ውስተ ኵሉ ምድረ ግብፅ ወይድፍንዎ ለእክለ ግብፅ ዘ7ቱ ዓመት ወያስተጋብእዎ ለኵሉ እክል ዘ7ቱ ዓመት ዘጽጋብ ወያስተጋብእ ፈርዖን ሥርናዮ ወእክሎ ውስተ ኵሉ አህጉር ወይትዐቀብ። ወይኩን ውእቱ እክል ዘየዐቅቡ ሲሳየ ለኵሉ ብሔር ለዓመ ረኃብ ዘ7ቱ ዓመት ዘይመጽእ ውስተ ብሔረ ግብፅ ወኢይመውት ሰብእ በረኃብ። ወአደሞ ለፈርዖን ዝንቱ ነገር ወለኵሉ ሰብኡ። ወይቤሎሙ ፈርዖን ለኵሉ ሰብኡ ቦኑ እንከ ዘተረክበ ከመ ዝንቱ ብእሲ ዘመንፈሰ እግዚአብሔር ላዕሌሁ? ወይቤሎ ፈርዖን ለዮሴፍ እስመ ለከ አርአየከ እግዚአብሔር ዘንተ ኵሎ ወአልቦ ብእሲ ዘይጠበበከ ወዘይሌቡ እምኔከ። አንተ ኩን ላዕለ ኵሉ ቤትየ ወለቃለ ዚአከ ይትአዘዝ ኵሉ ሕዝብ። ወዘእንበለ መንበር አልቦ ዘእፈድየከ አነ። ወይቤሎ ፈርዖን ለዮሴፍ ናሁ ሤምኩከ አነ ውስተ ኵሉ ምድረ ግብፅ። ወአውፅአ ፈርዖን ኍልቀቶ እምእዴሁ ወወደየ በእዴሁ ለዮሴፍ ወአልበሶ ልብሰ ሜላት ወአዕነቆ ባዝግና ወርቅ ላዕለ ክሳዱ ወአጽዐኖ ዲበ ፈረስ ዘዚአሁ ወአዖደ ዐዋዴ ቅድሜሁ ወሤሞ ላዕለ ኵሉ ምድረ ግብፅ። ወይቤሎ ፈርዖን ለዮሴፍ አነ ለልየ ፈርዖን ዘእንበሌከ አልቦ ዘእገብር ወኢምንተኒ ውስተ ኵሉ ምድረ ግብፅ። ወሰመዮ ፈርዖን ስሞ ለዮሴፍ እስፍንቶፎኔህ ወወሀቦ አስኔትሃ ወለተ ጴሜጤፌራ ማሪ ዘሀገረ ሄልዮቱ ትኩኖ ብእሲተ። ወ30 ዓመቱ ሎቱ ለዮሴፍ አመ ይቀውም ቅድመ ፈርዖን ንጉሠ ግብፅ። ወሶበ ወፅአ ዮሴፍ እምቅድመ ገጹ ለፈርዖን አንሶሰወ ውስተ ኵሉ ምድረ ግብፅ። ወኵሎ እክለ ዘአውፅአት ምድር ዘብሔረ ግብፅ እስከ 7ቱ ዓመት ዘጽጋብ ከላስስቲሁ ወኵሎ እክሎ አስተጋብአ ወዘገበ እክለ ውስተ ኵሉ አህጉር ወአድያመ ብሔር ከመ ይኩን ሲሳየ። ወዘገበ ዮሴፍ ሥርናየ ከመ ኆጻ ባሕር ብዙኅ ጥቀ እስከ ስእኑ ኆልቆቶ ወዘእንበለ ኍልቍ ኮነ። ወተወልዱ ለዮሴፍ ክልኤቱ ደቂቅ ዘእንበለ ይምጻእ መዋዕለ ረኃብ ዘወለደት ሎቱ አስኔት። ወሰመዮ ስሞ ለበኵሩ ምናሴ እንዘ ይብል እስመ ገብረ ሊተ እግዚአብሔር ከመ እርሳዕ ኵሎ ሕማምየ ወኵሎ ዘቤተ አቡየ። ወሰመዮ ስሞ ለካልኡ ኤፍሬም እንዘ ይብል እስመ አዕበየኒ እግዚአብሔር በብሔረ ሥቃይ። ወኀሊፎ 7ቱ ዓመት ዘጽጋብ ዘኮነ በብሔረ ግብፅ አኀዘ ይምጻእ 7ቱ ዓመት ዘረኃብ በከመ ይቤ ዮሴፍ። ወኮነ ረኃብ ውስተ ኵሉ ምድረ ግብፅ ወጸርሐ ኵሉ ሕዝብ ኀበ ፈርዖን በእንተ እክል። ወይቤሎሙ ሑሩ ኀበ ዮሴፍ ወዘይቤለክሙ ውእቱ ግበሩ። ወረኃብሰ በጽሐ ውስተ ኵሉ ገጸ ምድር። ወርእዮ ዮሴፍ አርኀወ መዛግብተ እክል ወሤጠ ለኵሉ ሰብአ ግብፅ። ወመጽኡ ኵሉ በሐውርት ውስተ ምድረ ግብፅ ከመ ይሣየጡ እክለ እምኀበ ዮሴፍ በእንተ ረኃብ እስመ ዐቢይ ረኃብ ኮነ ውስተ ኵሉ ብሔር።